자. တရားတော်နာကြောက်ရွံ့တော်မူလာကြကုန်သောသူတော်ကောင်းများအားလုံးမိမိတို့ခန္ဓာကိုယ်အရိယာပုဂ္ဂလိမြတ်စွာထိုင်ပြီးတော့အာယုန်တပါးစိတ်မသွမ်းစေဘဲဦးဇင်းတို့ဟောပြောပြတတ်မဲ့သစ္စာတရားများကိုစတင်ပြီးတော့နားနိုင်ပါပြီ။ယနေ့သာသနာတော်နှစ် 2562 ခုနှစ် ကောဇာတက်ကရ1380ပြည့်နှစ်နောင်တကုလ3ရက်နေ့ခရစ်နှစ်2019ခုနှစ်4လပိုင်း15ရက်နေ့ကျေးဇူးတော်ရှင်အိုက်ခမဟာပန္တိတမိုးကုံဆရာတော်ဘုရားကြီးဤတရားဌာနရန်ကုန်တိုင်းမော်ဘီမြို့နယ်ဗန်ပွေးကုန်းကျေးရွာအုပ်စုဖျားလန်းကျေးရွာ မင်္ဂလာရိုက်မော်ဘီဗုဒ္ဓတရားတော်နှင့်လုပ်ငန်းစဉ်ပြန်ပွားရေးတရားဌာနသူမင်္ဂလာဝိလာသိနီဓမ္မယုံတော်ကြီးအတွင်း၌ဟောကြားတော်သင်္ကြန်အထူးတရားပွဲတတိယနေ့အကြံ့နေ၌တရားတော်နာကြွရောက်တော်မူလာကြကုန်သောယောဂီအပေါင်းသူတော်ကောင်းတို့သည်ကိုယ်ဉ္ဇမ်းမာခြင်းစိတ်ချမ်းသာခြင်းပြည့်စုံစွာဖြင့်ဥဇင်းတို့ဟောပြောပြသမဲ့တစ္ဆာတရားများကို နာလဲနာနိုင်ကြပါစေ။နာတဲ့အတိုင်းလဲသိကြပါစေ။သိတဲ့အတိုင်းလဲကြင့်ကြံကြိုးကိုပွားများအားထုတ်လို့ဒီဘဝဒီခန္ဓာမစွန့်ကြခင်ပုဒ်ခါကိုလက်ဆန့်သိမ့်နိုင်သူများဖြစ်နိုင်ကြပါစေလို့ရှိဥစွာမေတ္တာပို့သပေးလိုက်ပါတယ်နော်။သစ္စာတရားတော်တို့ကိုဟောကြားရ၌ အနန္တဂုံအင်းကျေးဇူးရှင်များဖြစ်ကြကုန်သောဘုရားယရနာတရားယရနာတန်ခါယရနာယရနာတော်မြတ်သုံးပါးတို့နှင့်တကွအမိအဖဆရာသခင်ကျေးဇူးရှင်အပေါင်းတို့အားပူဇော်ကျေးဇူးဆက်တော်အပြင်၎င်းဦးဇင်းဤမျက်မှောက်သို့တရားတော်နာကြွရောက်တော်မူလာကြကုန်သောတန္တရာဤဆွေတော်မျိုးတော်အပေါင်းတို့အားကျေးဇူးဆက်တော်အနေနဲ့ဟောကြားတော်မှာဖြစ်ပါလေ။ အားလုံးသောသူတော်ကောင်းအပေါင်းတို့လည်းမိမိတို့ပေါင်းများအားထုတ်လျက်ရှိတဲ့ဝိပဿနာအလုပ်တွေကိုမမေ့မလျော့မပေါ့ဆန်သောတတိတရားမလျှော်သောဇွဲလုံးလာတို့နဲ့အတူစူးစူးဆိုက်ဆိုက်ကြိုးစားအားထုတ်ကြပါလို့ရှေးဥစွာလေးစားစွာနဲ့တိုက်တွန်းလိုက်ပါတယ်နော်။ကဲဒီနေ့ ဘယ်နှစ်ရက်ရှိသွားပြီလဲလို့ဆိုရင်3ရက်ရှိသွားပြီနော်။3ရက်တာတရားအားထုတ်ကြတဲ့နေရာမှာအစဉ်ပြေးရလား။ကုသိုလ်တရားတွေတိုးပွားရလား။တတိတရားတွေတိုးပွားရလား။ဝရိယအားတွေကောင်းလာရလား။ ဘယ်လိုမေးရင်ဘယ်လိုဖြေမယ်ဆိုတာတော့သိပါတယ်ဒါပေမဲ့လဲဝတ်တရားအရာတော့မေးရတာပေါ့လေတရပီးတရတော့ကုန်လာခဲ့ပြီလူဘဝကြီးမှလည်းဒီလိုပဲတစ်နေ့ပြီးတစ်နေ့ကုန်လာတာအဲ့မှာကျေးဇူးတော်ရှင်မိုးကိုဆရာတော်ဖရာကြီးကပြောလေဆိုတော့ဒီဥစဉ်တရားလေးတစ်ပုဒ်နာတယ်ပေါ့နော် တရားထဲမှာပျော်ကြည့်တာနာရင်းနဲ့အိပ်ပျော်သွားတယ်အဲ့တရားလေးနာတော့ကျေးဇူးရှင်မိုးကိုဆရာတော်ဖရာကြီးကအခုလိုပဲနှိမ့်တမ်းပါတရားကြီးတို့ကမကြီးတို့တဲ့တနေ့ပြီးတနေ့ကုန်းလာပြီအဲ့ဒီကုန်းလာတာနဲ့အမြဘုရားတို့တော်ကောင်းတို့ရဲ့တန္တရာကလှုပ်လာခဲ့တဲ့ကုသိုလ်ကံ ဟောရင်လူဘဝရတဲ့အခိုက်အတန့်ကလေးမှာအသက်ရှင်နေထိုင်နိုင်ဖို့ကုသိုလ်ကံရဲ့အထောက်ပံ့ရှိမှအသက်ရှင်ခွင့်ရ
Orang tu di bawah belakang tak sih main surau. Ati kalau utara, kan sih ni ya, kan pilih lah ni ya. Ano, tiada kongduan ni, tiada kongduan ni mah. Orang tu yang kan ni ya, kongduan ni. Hoi lah, kongduan ni. Ani tu tiada kongduan ni, kongduan ni kan ni kongduan ni. Lalu, tiada pokuri jaro, kan kongduan ni lu dorau. Balas surau, tu tandraga lu lagi de, di bawah tu. Atasnya ni thay nama laut thagai le kudu kan di depan atau di depan sa kan kongduar. Tahu apa dah? Aku udah nuntur orang ni ni cime soin le. Tanir ni kongna light de tadani kan ni ha menero nauta balau jandi le. Ti nai la? Betul ma mati nai mu. Kau, akau ni pun ni lu, akau mana ni? Ngah macam ahi kau ni, no, yang ahi kau ni, lalu sya ni nai ni, bama pahpian jin so, anak yoga pahpian ni sese, masih usuh bila ma, pah ni lu, macam, dongja ji tidur ada duri le, amnya ibe, kau ji ni tidur ada, ni amnya ji ibe, hei la, acau muzo ni, dibuah ma, kanga percaya lagi jan ni, acau muzo mesti nai mula. Tiada ni. Eh, tiada apa balas tu. Udah nu dulu orang nu mah niara tetali di tapi di kongnabi sura mati jauh la. Langu jadi orang si muka siapa pihak dia bane ubah mah pindah leh sura. Mui kan? Oh, udah nu nyama soye. Yesaya ia tiada soye. Mui ada cengli be. Mui sisi nara lini ku kani teh itu mak kani ni suka. Nya mama mau bawa ku awi awi amal di time awe. Yesaya iya time mui kan ku aku ya mui kan suka. Soalnya mui mui mula mui marin mui ada seni mui nawa. Karena mak ye pi ni bi ye pi tua bi awi. Tapi mac, ani kani ya ye liha. Mui yang ada nane tapi bi apa tu? Kan caw lah, kau lah. Hobi no. Kan cakap la ni, kau la ni. Baru ni tu, tahun ni luar ni tahun aku. Nampak tu, piang mah piro, piang mohon la rok ada lor. Di kene ya, ye dia. Tapi bi, kau la. Macam apa yang mahu? Kan cakap, kulo nui la ya di soye. Dah, terus mian mian, udah nak kuda. Ye, syarat iya di dah. Ye kan ni kan cakap dua bisu lor. Ye di lupa iya le, ye di topu iya le. Baru tu, terus mah tahun dia ye, macam siro. Kalau jenis macam mungkin siapa lor piang dia. Ini mah gua, kene mah ye di. Tapi bi kan cakap la. Kan jangan lor, tercengcai mah dah jia, dia ni ya, aku nu, kau dua macam sura, tiga he. Tapi mana, ini kan he mah si ni de, ngali ni ka. Tapi bi ini ne lalu, ne lah mana, mati ul. Ini ha ne lah ni, ni pa lawi, no, kan sah dua macam sura, mati ul. Turuga, ini kan he mah, tiga he ka ini, be dua mah makan sah dua macam time. Dengar ya, degaunnya yang shalai, degaunnya piatna shalai, piaza yang si piolai, palai, lula, kau tu, kuka yang neve, di sini kan dua ada cima, dengar iba piam, tiam. Anak dulu ha kan caw memang mati lo, kuku kuku ti memang mati lo, dulu tu, ngaru akeh memang di sini kan caw dua ye, ngaru penan dua ni zaman le, belu lu zaman le. Ye ya o, ye si le ni ya wu, balu piao me, shui me, turu ma, senza, bian se mu, ma shi wu, kana ne, ti ya ra. Adi lu be, ati niya me re, so, ten yuwa pe tuwa mante, no? Ati niya me re du li ha, lumu aji, ma ya ta re, kan ye di ne du re, kudu kan ni, si ni re, akai tanga li ma. Turu ha, Di ngah, ye ganeh ya ngali riha. Terus tu, pensi mesu ye, pensi mu, ye makan ing reya ye, pensi mu, achei, si ni bayak ene, ma pensi ne tu, terus, tejen ijen, pensi jen, ma piya ula. Ani lu mana? Uzen tu terus anu ludaari malle. Tandra malu thang ene kudu kanjau, pila re, lu buah ji ya la bayak ene, lu buah ye, ane tara pide. Dana, tila, bawana, sura, kudu, kamu re, malu pe.
Eri tema ma, uzeno turunganu ha. Balam, kudukan kau dalam esro. Nyaswam piya tadanane macam ni bula. Cium ni le. Nyaswam piya ye tadanane cium ni le. Akai tema. Tadanane ye ane tadan piye tina tamari tienya. Tadanane ye cumiao ya cumiao jau. Dilu senye dokari ke lumiao ya lumiao jau piye tina tamari tienya sura aje ni gu macam ni. Kau yoji ya yoji ya ne. Piobani lai jala. Kau yudhara ayu. Kau swetara swetri ne. Ameji mebi piobji piobani gula. Piobani. Anak saya di lo piobro. Tapi lo alau ti. Masoba bu piyalu. Senji pizi ya si dabo. Masola masola sura koko koko senji lo yare ni. Aku di ma. Tanya sekhan. Kau ni ni kala atau tu ma. Di luar semua ni yang ni bina ma. Di luar jenis ni, jenis kau ni yang ni dah tau ma. Acheh ini, tadi waria penyane ni betulah. Tahu. Tak mampu, aman pilu uzan tahu korang wah. Mana dia pun, kau suami suami ya, yang cimi yang ciari. Lautan kain nari masih gula, si ni dia. Tahu yang, orang itu senang dia. Di loket, the bomb you, no? Di ni ama, dasar dasar ni le, wine loket ama. Pampuran tu dia le, pampu pini le. Acheh ni, ni apa pampu pini le? Sazi atau le puji amlu, aisi atau le puji amlu, nizi atau le puji amlu, boleh. Nenek cakap kan, lelu, no? Ani lo puji amlu, wene. Tahu ni orang tanda, atau lo, ya ni le. Di ni ama tau, orang itu orang orang ga. Acheh dia nalar tuin naik jen, nalar tuin naik awang, jauza jen, masih bu soyen. Yang teh yuare, yau tuare kaca lo. Tanya temi ye siwa ye surari si dia, no? Bika soyari si dia, kuku naik kuku kau masoy gengya panirari si dia, no? Apio apari sah tapi boli, no? Alu akai ni, terong alu kain yuhan eh, no? Malu ni sura, puru zini mas, suai dah dah. Di tanya tu mungkin siwa ini malu lu melayu, no? Logo, log mana pih mabo? Ngaru malu berdua log cuy malay, no? Ngaru masih berdua lapai malay, sura hari le si dulu, no? Dike dika lagi mah, oh kepi aji mah lu lapai ada dua, suka aji mah lu lapai ada dua, no? Kudu ne aku dusu, aku dua miane. Tiada senjene dune masenjene dusu, masenjene dua miane. Ani masenjene logi, masenjene mana log tuan tu. โอ้โลกายเปียวจะสูจะปุถุชนีเปียวจะสูจะเลยฮะตุรุวารอเบลุลุไลจ้ะซีเจนีเปล่าอยากตัวเลยตุรุวารอเบนาวก็ไลจ้ะยารุรีเปล่าอยากตัวเลยเนาะอะไรฮะมันมันมันจะล้านสิโรมันมันบุมันเลยตีโรตีเนี่ยกูมาเล่าอย่างมันมันมุกโอ้เฮ้ยล่ะกูเล่าโตมันเนี่ยบอกอันนี้ลูกอายุสวยรีเนี่ยโอ้งางาเล่าเสียสิ่งเล่าว่ามาเว เงาเล่าเต็นะเล่ามาเว้สุริยมาไอ้ลูกอามาเตียรีเล่ากายนี่จาราดีไม่ใช่หรือล่ะอันนี้จาร์เองยาวตัวเองอะคุณอุจโนตุรกันลูกเล่าหนีเด็ดดีวันนี้ยาปีนยาเล่าดีตีละตมารีปีนยาตัวเตียตัวเจ้าอาชีนี่ฮะแต่พี่บีเน่แต่พี่บีดำหัวบ่าวพี่บีน่าวยาสุพี่บ่าวเฮ้ยล่ะมาชาลูมามาอย่างเว้มาเล่าลูมามาอย่างเว้ตุเมียมูกายต่อเอง กูต้องมาบอกเนาะเรื่องเล่นเล่นเลี้ยงมาบอกคู่เล่นเล่นคู่มาบอกสุดเลยปงจะมีอะไรเล่าตัวจำไหมส่วนหูกันเนี่ยมาเย็นเนี่ยนี่เด็กเชี่ยมาพี่คนนี้เด็กงานนี่เนี่ยอุ้ยนู้ตัวก้อนนู้เนี่ยบาดทุดีเลยหูงานนี่ก็อัติยามสิวเอาล่ะอัติยามสิวอัติยามสิเด็ดด้วยตัวเตี้ยไหมเตี้ยไหมเนี่ยเจ้าหนี้เด็กเจ้าหนี้บาลาลุมาตีเว้ยเล่าเชี่ย อุ้งนวลอัติยามสิ่งเด็กปกุลีพิจารณาด้วยปวัตคุยเตจินเตียสุรากุลเลยตีดลูตันดราสุรเจ้าหนี้เลยมาตีกูละตีเป็นตีหน้าตรงเลยไม่เลี้ยวป้อซาจินตายตมีเอสิวายกุตายันตายันเดม่ายาวตัวเรเฉยมาไม่เลี้ยวป้อซาตัวเรด้วยไม่เลี้ยวจินีเวลาเรด้วยพับพิจารณาเลยสุร กูเล่าเต้นเล่าไทยเด็กจริงๆจริงได้เด็กมีมียาเมียเจ้าจริงนี่เปียสีย่า
tapi apa dah lah? Orang uzin rumah, yang suami anda kena kurus macam dia, dah jauh, papi oleh lu suruh, apa maro amat dah beran, apa maro mesum ya beran, apa maro amat dah beran, memang melihat mampu sampai tadi tiada lekai tabir rumah, acheh dah ima, acheh dah ima suruh, kau ya kaya kan, wasiga menolak, low light dah, pion light dah, cian light dah ima. Aku tu mampir siap. Tadi orang ni ane, mami milih aku mampu sahwe ni leh tuha, mati ya, pecah amma ni. Pemarah mesu no beran, milih aku mampu sah ni leh tuha, ti ni dah ane tutu be. Baik? Ti ni dah ane tutu be li, cili, hujanu, jatuh yang ada mata itu demi siwa ilu jaro, mana jaro, piayi piayi ane tak, kuda dia si dia kuda, no? Piyam amati, tiyam amati, tangam amati. Oh mana jalan tuan yang piye kami? Oh ni ane jalan pati pati ni, modi bani ni piye nama kami? Asih dalih cah piu sa, oh kanal piu ye mo chul piu a. Mula piu dia asih dia piu so dia asih so ji dia asih ji boleh, ji rumah a lah. Nau ni mana jalan tha di lo tuah dah we. Nau ni aja piu a dah we. Dah ane we tenye go, no telalau tenye lo di lo leh ni lah. Pamian tu jalan tuah asih lo. Turu caca ati dia tu telara. Kudu dia turu caca pelara, sihila, masih u, eri kudu turu caca mayar eh dua, tini rane turu be, ati dia eri tua malar eh dua, tini rane turu be, ati dia sura, kuye tandraye caw, kukanaye pecaw kongsiu, kunyama, tuhun bi ti malabu soye, eri pokuha tini rane bama, matu, jamu alai, muilai. Tila, temuan lalai, mulai, tila. Ailuwe, tani lalai, thalai, aila. Tani lalai, thalai, aila. Mana jaro thare, nyaja ro aide, thalai, aila ini, mulai, tila ini, batu ro. Bahama batu, babi ni lezo. Apa bah? Tini lah. Cina dala. Ano, ini apa bah? Tini, biro ma. Di taie temi ye, siwa ye sura. No, luen tungsa ye le ma, bay pio, di bunga gali, ngaro aku. Dinarohi ngatu si deh belau yau lavi, oh dinarohi belau yau lavi. Di sini tu ngatu belau jane, di jane jane ngapa filarai, apa filarai sura loki ye, no loki siwa usarai mawe, milih obi pionsian ni jane tuwe, tandra jau le masing sa, tandra ye cumiao ya cumiao jau, alukule malukhi pene ni le dudi le, ti ni rane adudube, apa ban ti aw lo ni rane adudube. Cina dala, tapi, uzen uga, belu pun piu piu, tiang pun ni mah piu lo, hubarai bo, mambarai bo, tapi me, ku ing ku ya, yau tua lo, u, malu lu mah, maya lah u, babi lu le suro, di mali, wenye, nayu, talaya na. Pada wajahnya, kena benda basi, bedu masih dah. Eh, tapi dua rumah masih gula, kena benda bah. Eh, ni kena ngapa macam tu? Wenyen, wenyen sura seku piore, bau piore, seku piore. Kau, eh, seka balut dalam so tidak de, cianda de. Udah rumah tidak de, cianda de, seku masih gula. Eh, si de seku lagi gula, lesi lolo zema, seku seye jenla, seku cianda jen. Sejanda aja ni, sejanda ya, janda jauh ni lode, malu gula, lode ni ya maji, kuteya thai ni deh, kama jauh, pulavi suro, pule suro, seka sehe la ya, eh, pulai dah, malu malu ni lu meyau, ada pule suro, tu tu le sejanda doa, no, segi mana asembi doa, iya, ija malu yau la, ye kali kaya kah, ah, makanya. Ini na tua time boleh, pangkasi dia na tua time. Tetapi pangkam macam dia dolar dan niat time. Penan ni lu macam saya, mabiu. Biar kau si malay ni jenis ni si apa dia, anak tua dolar, anak saya mabiu. Ada ye cuh hasil dolar, ye lekar kena cuh ada ramai le, A B Roma, Malawu, hola. Ada apa bilah? Si tema, petanari, teni. Ada si canda on le lu niat, malu ya ulah. Ini lu niat lah. Ini lu dah, udah nua. Si canda on subiru ma. Tengah, tengah, no. Dalil ulai SMP dua mabai, dalil ulai SMP dua mabai semua. Tadi waria pinya mapan, lalu ni, lalu ni, balau lalu SMP kenapa?
จีน่าเดล่ะเอเกนวิดาเกมีปูรากะมีอโลงาอโลงเนี่ยงาอโลงเมสุบิรมะเนาะเดลีวินาลีเนี่ยตีเมทุฏฐาลีเนี่ยตีเมชูไรตีนี่เมทุฏฐานตีนี่เมอ๋อตะนี่เชเชชูเย็นเชเชชูมันตีเมตูรูชูเย็นตูรูชูมันตีเมจันดั้นเย็นจันดั้นเดลูตีเมนุญญะเย็นนุญญะเดลูตีเมชูแร่เลกะเลชูมันทุฏฐะเลลีทุ่มมันตีนี่เย็น ไอ้อดีตคู่เรนน่ะสิเนี่ยอเปญก็ปูจีนเอจีนเนาะแจ็คชินสุดแล้วอย่าริกาโกกูนอกเสร็จနိုင်ดล่ะนอกเสร็จနိုင်เนาะตบบ่ได้ล่ะอะกูอะหลุมมาบ่เนี่ยอุซนุอ่ะเสยบดุเสยตุงาเสยบาผิดชินโนงาเสยช้ําตาจินเนี่ยงาอสินเปจินเนี่ยงาอสินเปจินเนี่ยสรงาอสินเปียเอาสุเทียนยาริชอกลุ้มเลยสุยินดีเสยช้ําตามุหาจาจา ยามไม่หมอกกูตบบ่ได้ล่ะอุนนึกโกเสกเล้กูตีญีอ๋องลุบไปแล้วมาชูราลิ้นแล้วตีมั้ยทุฏฐาลิ้นแล้วตีมั้ยนี่เป็นบ้านหมู่ซินแย่หมู่ดันนี่กูลิ้นหลิวชูไปแล้วมาอเมนอายุตะคู่เร้มาตาซู้ไซ่นี่ไหนอ๋องจิ้นจั่นอ้าทุฏฐาแม้สู้ยิงจั่นเนี่ยเบี้ยปิยอกะฤาตู้เยดีสိတ်อ่อมาลาบี้นอกเสียเพชรซี้ไหนยะซวนไม่ใช่หรอกตบบ่ได้ล่ะ เอลูเบนันเตียเนี่ยยุทธยาไม่ใช่หูล่ะไอ้นันเตียโกก็ยุทธยาโกไม่ปิสุหยาหูล่ะอ๋อยุทธยาก็เลยถ่ายย่าจ้ะรอนาเรนาเรสรโหโลเล่เปลี่ยนไล่ดีโลเล่เปลี่ยนไล่မျိုးสุตู้เปลี่ยนค้านได้ไม่เปลี่ยนไปหยาหูล่ะบะลောက်เปลี่ยนไปเปลี่ยนไปอสินไปดล่ะเปลี่ยนแกอสินไม่เปลี่ยนหูสรอุซนุนาท้าเนี่ยเตียยะเวทนาผิดไปยังตุกขะไว้ผิดทุกขะไว้ผิดผิดไปยังผิดไปเป็ดมาเว้กวาโลตีไปแล้วมาไอ้ตู้ ဖောက်ပြန်သမျှသူနာသမျှကျင်သမျှလေးတွေကိုထိုင်ပြီးတော့မှညံလေးနဲ့လားကြည့်အဲ့ဒီကြည့်နေတဲ့အချိန်မှာအဲ့ဒီနာရာလေးကလည်းဖြစ်ပြီးရင်တကယ်တော့ညံလေးနဲ့လားစူးစရာကြည့်ရင်ဥပမာခြေကျင်နေဆိုကြပါစို့အဲ့ဒီကျင်နာလေးကိုထိုင်ကြည့်နေမယ်ထိုင်ကြည့်နေတော့ကျင်လာပြီဆိုတော့စကျင်ကစားကနည်းနည်းပဲကျင်နေပြီဟုတ်လားစောင့်ကြည့်နေတယ်ကကျင်စမ်းအဲ့တော့အဲ့ဒီကျင်နာလေးကစကြည့်ကစားကနည်းနည်းပ
เนเน่จินน่ะก็ตะคู่เมียๆจินน่ะก็ตะคู่เมียๆจินน่ะเนี่ยเฉยมาเนเน่จินน่ะไม่ရှိတော့တန်ဒီဝေဒနာဟာမြဲလို့လားမမြဲလို့လားမမြဲလို့အဲ့ဒီเนเน่จินน่ะမြားๆจินน่ะကနေတော့ထပ်ပြီးတော့မှစောင့်ကြည့်လိုက်တယ်မခံမရနိုင်အောင်จินလာတယ်ဘာဖြစ်လဲမခံမရနိုင်အောင်จินလာတယ်ဆိုခုနကเนเน่จินน่ะလဲမရှိတော့မြားๆจินน่ะလဲမရှိတော့မခံမရနိုင်အောင်จินน่ะဖြစ်လာတယ်အဲ့တော့ဒီဝေဒနာဟာเนาะမြဲနေတာလားဖြစ
ပြီးတော့မြန်မြန်ကျင်တာအစားထုတ်တယ်မြန်မြန်ကျင်တာပြတ်သွားပြီးတော့မခံမရနိုင်အောင်ကျင်တာအစားထုတ်ပြီးအဲ့ဒီမခံမရနိုင်အောင်ကျင်တာပြတ်သွားပြီးရင်နောက်ထပ်တက်တာတယ်ဆိုတာလာအောင်ပါပဲအဆုံးဆုံးအထိနာပြီးရင်ဆက်နာလို့မရတော့တဲ့အချိန်မှာဆက်ကျင်လို့မရတော့အချိန်မှာတက်တာသွားမှာဒါဓမ္မတာပဲဟုတ်လားအဲ့မှာဦးဇင်းတို့ကတတိဝရိယအားနေတော့တိခဏနိုင်မှုအားနေတော့ခါကြ မခံမရနိုင်အောင်ကျင်လာတာနဲ့ပြင်လိုက်ရရောသူခိုင်းတာဘူးပြင်တော့မရတော့ဘူးဟုတ်လားပြင်တော့မရတော့ဘူးဆိုတော့ပြင်ခိုင်းတော့စိတ်လဲချမ်းသာသွားအောင်ရုပ်လဲတက်သာအောင်ပြင်လိုက်ရရောသူ့အလိုလိုက်ပြီးတော့မှအဲ့ဒီလိုလဲပြင်လိုက်ရရောကိုယ့်ရဲ့အမတ်တတိကရှုံးသွားရောတိခဏနိုင်မှုစွမ်းအားတွေကရှုံးသွားရောမြတ်စွာဘုရားကခန္ဒီပရမန်တဘောတိတိတ်ခါတဲ့တိခဏချင်းဟာမြတ်တော်အချင်းဆိုတော့အဲ့ဒီမှာဒီ
ဟိုမှာလာမဲ့အပြင်းမှာလာမဲ့လောကရန်ဘယ်လိုသိခံတော့မလဲသဘောပါသလားအဲ့ဒီထဲမှာမှအတိပညာနေရဲဆိုရင်ငါကြီးပဲနာနေတာပဲဒီအချိန်ကြီးပဲနာနေတာပဲဆိုအဲ့ဒီနာခြင်းကျင်ခြင်းပေါ်မှာလောဘဒေါသမောဟဖြစ်လာရင်တရားအားထုတ်နေရင်အကုသိုလ်တွေဖြစ်သွားပြီဟုတ်လားကိုကမပြင်းခြင်းဘူးเนาะပြင်းသိခါကြတယ်လို့ထင်တယ်ဒါပေမဲ့ဒီကောင်ကြီးကမနေနိုင်တော့ဘူးပြင်ရတော့မယ်ပြင်လိုက်ရတော့ မကျင်နပ်ဘူးမကျင်နပ်တဲ့အဲ့ဒီအခိုက်အတန့်လေးပြင်လိုက်ရလို့မကျင်နပ်လို့ဒေါသထွက်သွားတဲ့အချိန်လေးမှာအဲ့ဒီဒေါသဟာအကုသိုလ်ပဲရှင်းသလားအဲ့တော့ကိုလှုပ်ထားတာတွေအကုန်ရှုံးရောပေါ့ကျင်နပ်သလားအဲ့တော့ရုပ်တရားနဲ့နံတရားကိုလည်းမပြည့်စုံရဘူးလား
ပြုစုရတဲ့ဗျဒီမှာတလာရဏဆိုရဆာအာယရဏလည်းရှိတဲ့အတွက်မျက်စိနာနာလျာကိုစိတ်ဆိုတဲ့ဓွာရ၆ပေါ့မရှိဘူးလားရှိတော့အဲ့ဒီဓွာရ၆ပေါ့ကိုလည်းဦးဇင်းတို့သူတော်ကောင်းတို့ကအလိုလိုက်ရပြန်ရောမြင်ကျင်နာလေးမြင်ရအောင်ကြားကျင်နာလေးကြားရအောင်နမ်းကျင်နာလေးနမ်းရအောင်စားကျင်နာလေးစားရအောင် เนาะวุฒิญนาเลวุฒิอ่องที่ตุ้ยญนาเลที่ตุ้ยอ่องจั่นตุ้ยญนาเลจั่นตุ้ยอ่องสุบิ่ดมาอเมยน่ะบ่ลุ่ยะเปียนยออโลไล่ะเปียนยอปิ่วซุยะเปียนยอหอล่ะอเมญญนามะเมียก็บ่ผิดเลยซุเมญญนาเมียก็ดอลบ่ผิดตาบ่เมญญนามะเมียก็ดอซาผิดตาบ่ตะเก้ตะเก้เนาะเมียนเนเมียญญนาเลเมียก็เลผิดพี่รอเป็ดตาเวจ้าญนาเลจ้าก็เลย ဖြစ်ပြီးတော့ဘယ်ဟာမြဲလို့လဲမမြဲဘူးဆိုတာလေးကိုလောကမှာမြဲတဲ့အရာမရှိဘူးဆိုတာလေးကိုနှလုံးသွင်းထားနိုင်ရင်နှလုံးသွင်းလေးမှန်နေရင်ဦးဇင်းတို့သူတော်ကောင်းတို့အဲ့ဒီမြင်မှုကြားမှုနမ်းမှုစားမှုထိတွေ့မှုအပေါ်မှာလောဘဒေါသမောဟမလာဘူးပေါ့လောဘဒေါသမောဟမလာအောင်လုံနိုင်တဲ့အချိန်ဟာအင်မတန်ကျေးဇူးများတဲ့ကုသိုလ်ဖြစ်နေတဲ့အချိန်ပေါ့သဘောပါသလား အဲ့ဒီလိုမှမဟုတ်ဘဲနဲ့မြင်မှုအပေါ်မှာကြားမှုအပေါ်မှာနမ်မှုအပေါ်မှာစားမှုအပေါ်မှာသူ့အလိုလိုက်ပြီးမြင်ခြင်းသမျှမြင်အောင်ကြားခြင်းသမျှကြားအောင်ကိုကိုကိုထိန်းကျောင်းနိုင်ခြင်းတတိဝရိယပညာနဲ့ထိန်းကျောင်းနိုင်ခြင်းမရှိရင်သူ့အလိုပဲလိုက်နေမယ်ဆိုရင်တော့ဘယ်တော့မှကိုလိုချင်တဲ့ပန်းတိုင်ရောက်မယ်လို့မဟုတ်ဘူးသဘောပါသလားအဲ့ဒီလိုပဲတွေ့ထိမှုတွေဝေဒနာတွေကိုယ်တဏ္ဏ
တိုင်းမှာဦးဇင်းတို့သူတော်ကောင်းတို့ယင်ထဲမှာအမြဲတမ်းကိန်းထားမှာကတပ်ပေသင်္ခါရအနိစ္စလောကမှာဘယ်တရားမြဲတို့မမြဲဘူးဆိုတာကိုသိထားပြီးရင်ဘယ်လိုမမြဲတာလဲဘယ်လိုပြတ်သွားတာလဲပြတ်သွားတယ်ဆိုတာဘာကိုပြောတာလဲဖြစ်လာတယ်ဆိုတာဘာကိုပြောတာလဲဘာကိုဆိုလိုချင်တာလဲဆိုတော့ကိုယ်ပိုင်ညံနဲ့ကိုယ်တိုင်သိအောင်စူးစမ်းနေမှာမမြဲဘူးဆိုတာကိုကိုယ်ကိုယ်တိုင်လက်ခံမှာအခုဦးဇင်းတို့သူတော်ကောင်းတို့လက်ခံနေတယ်ဆိုတာကမြတ်စွာဘုရားပြောထားခဲ့လို့ကိုယ်ယုံကြည်ရမယ့်ပုဂ္ဂိုလ်ပြောခဲ့လို့မမြဲဘူးဆိုတာကိုလက်ခံခြင်းအောင်ဆောင်းနေတာဗါရက်ကိုယ်ကိုယ်တိုင်သိလို့လက်ခံနေတာမဟုတ်ဘူးအဲ့လိုလက်ခံခြင်းအောင်ဆောင်းနေလို့ပေါ့တခုခုမြန်ကိုနှစ်သက်တဲ့အရာဖြစ်စေဟုတ်လားကိုချစ်ခင်တဲ့သူဖြစ်စေတခုခုပျက်စီးသွားရင်ကို့မှာကြိတ်မနိုင်ခဲမရပူဆွေးတော့ကရောက်ရတယ်နော်ကိုလိုချင်တဲ့အရာကိုနှစ်သက်တဲ့အရာပျက်စီးသွားတယ်ဆုံးရှုံးသွားတယ်ခွက်ခွာလိုက်ရတယ်ဆိုလို့ရှိရင်ကို့မှာကြိတ်မနိုင်ခဲမရနဲ့ဝမ်းနဲ့ပူဆွေးခြင်းနော်တော့ကပြိတွေကွာတွေဘာကြောင့်ရောက်ရတာလဲဆိုတော့အဲ့ဒီမမြဲဘူးဆိုတဲ့အရာကိုကိုယ်တိုင်ပိုင်ပိုင်နိုင်နိုင်တကယ်မသိသေးပဲနော်တကယ်မသိသေးတဲ့အတွက်သူများတွေဖြစ်နေတဲ့အချိန်တော့ကိုကပြောတတ်တယ်။"အိုးဘယ်ဟာမှမမြင်တာ။တရားနဲ့ဖြေပေါ့"ပြောတတ်တယ်လေ။ဟုတ်လား။ကိုကြတော့ဒါကငါဟာနော်ငါဟာဆိုတော့နော်ငါဟာပျက်စီးတဲ့အတွက်ငါဝမ်းနေတာပေါ့နော်ငါပူဆွေးတာပေါ့မလာဘူးလား။အဲလာရဲဆိုဘာလို့လဲဆိုတကယ်တပ်ပေသင်္ခါရအနိစ္စဆိုတဲ့တရားကြီးလောကမှာဘယ်အရာမှမမြဲပါဘူးဆိုတာကြီးကိုဦးဇင်းတို့သူတော်ကောင်းတို့ကနာတော့ထောင်ဘူးတယ်ကြားတော့ကြားဘူးနေတယ်တကယ်လက်တွေ့ပိုင်ပိုင်မှာကိုပိုင်ညာနဲ့ကိုတိုင်မသိသေးတဲ့အတွက်ဆုံးဖြတ်ချက်မချနိုင်သေးတဲ့အတွက်အဲ့ဒီလိုမျိုးစိုးရင်ချင်းပူဆွေးချင်းဝမ်းနေချင်းလိုချင်ချင်းနှစ်သက်ချင်းဆိုတာတွေလာနေတာသဘောပါသလားအဲ့တော့အဲ့ဒီလိုစိုးရင်ချင်းပူဆွေးချင်းဝမ်းနေချင်းဆိုတာတွေဘာလို့လာတာလဲဆိုတော့ဟောဒီခန္ဓာ၅ပါးပေါ်မှာရှိထားတဲ့ဒီခန္ဓာကြီးပေါ်မှာဦးဇင်းတို့ကမခင်ဘူးလားကိုခန္ဓာလဲခင်းတယ်ခင်းတဲ့အပြင်ခင်းတယ်ဆိုတာတဏတဏတယ်လားဆိုမဟုတ်ဘူးတဏနောက်မှာဘာပါလဲဆိုမာနာလဲရှိတယ်ဒိဋ္ဌိလဲတဏမာနာဒိဋ္ဌိသဘောပါသလားတဏမာနာဒိဋ္ဌိငါကိုငါဟာငါဥစ္စာဆိုတဲ့တဏမာနာဒိဋ္ဌိတွေအစွမ်းကြီးစွဲထားတဲ့အတွက်နော်တရားတွေမနာဘူးလားနာပါတယ်တရားတွေအာမထုတ်ဘူးလားအာထုတ်ပါတယ်ဒါပေမဲ့အဲ့ဒီအစွဲကိုကိုပိုင်ညာနဲ့ပိုင်ပိုင်နိုင်နိုင်မဖြုတ်နိုင်သေးတဲ့အတွက်ထစ်ဆိုပြဿနာတက်ပြီဟုတ်လားဂျင်းဆိုပြဿနာတက်ပြီဘာတက်လဲဆိုတော့လောဘဒေါသမောဟအိတ်တာမစ္ဆူရမရှိဘူးလားဦးဇင်းတို့သူတော်ကောင်းတို့မှာတဏလည်းရှိတယ်မာနလည်းဒိဋ္ဌိဒ
Taiti sura, Maisa Taiti, a Yuma. Go swaging, swabby, go you general, Utare, a Yumarigo, Mishula. And he seen it, Tana Mana Taiti, Uzinua, Didainta Mala, Piopium. And Piopitania Male, go cana yet, a chow, by my name, Mati de Machin, the Yuma, a swamaria, Pedoma Mapu. Dobadala. And a dog. Di yuma asoe mariu kuku nai bapiam, pio nai aw, tadi waria pinyane macuza ya ula. Aku kumara kata waji garo, ada le pio uma pima, no? Kumara kata waji garo, no? Peduru. Payati muza, nama yang main ni dia. Payati muza, tidak wa tidak biar muga payati muza jigo. Tu mana ni le yu asoe mau, balu kainya. เข้าใครนี่เฮ้ยล่ะตบ้าตัวโลกาสุราเลยมาชิวเตยดีชาเมนัยตะพันตัตวะเปลี่ยนเพศเช่นสุราเลยมาชิวกูดูกันอากูดูกันจูบิสุราเลยมาชิวกูรู้เชียร์เล่าไหมเปลี่ยวเชียร์เปลี่ยวไหมกูดูสุราเลยมาชิวอากูดูสุราเลยมาชิวตบ้าตัวล่ะมาชิวอามาเปลี่ยวเลยเปลี่ยวรอมันนี่อะไรอุ้มมาดีตัวเราปีเลยมามีล่ะ มันมีเดี๋ยวไปถามว่ารอเนาะพยายามจะเห็นแล้วพี่ลงมาบอกเลยอันนี้เราเปลี่ยวเป็นแม่ป้ายที่มิวซาจิกะมันสนัยมั้งเลยสนัยนั่นแหละมันสนัยตัวเราปีกกันไหนเนี่ยมิวซาจิเนาะมันสมุนเลยไอ้เราเนาะมิวซาจิมาตัดที่สีดีลูกละอาเดชิจับบ่ เช่นพี่อารมณ์เปลี่ยวเลยน้าบัวสุราชีเลยน้าแก่ยังแก่ยังจูบิสุราชีเลยชีเลยส่วนใหญ่ลูกเดียวฮะตีเนี่ยน้าบัวกูตัวอะไรกูตัวอะไรกูมีอะไรไอ้เราจะน้องมีบาลูดเลยทวีรบาลูดเลยสุรุษีเนี่ยทวีรมีอะไรกันตะโคเดียวมีเลยเอาบีตีตะโคตู้ยังพี่มูยังบาเบียมเลยตีนาเบียมเลยโอเคตีนาเบียมเลยสุรากันโคละโคละไม่รู้ตู้โอ้ยตีลงเนี่ยมาเทไรกันเลยไอ้ตีตะโค ทวีโลไม่เอาชีริลเลตีตรงนั้นโอจิตโลเนี่ยมาเช่นแล้วเทไรเทไม่รู้มาอปัวนี่รู้มาเอ็มตันข่ายขันเนี่ยตีย่าเนี่ยอะไรโอ้วโอ้วโอปีรู้ข้าจะรู้มาช่วงเนี่ยมาไรเดทวีโลไม่เอาตุเล่ทวีโลไม่เอาอัตเล่ทวีโลไม่เอาเนาะมาไรเดมามีรู้มาพกข้าวบอดเต็มรู้มาเอาการเนี่ยมีไหมอปูไปไปเลยมีแต่ไรเนาะข้าจะรู้ตุตั้มมาแต่อปูเสียงเนี่ยดีลัวเตโก เตี๋ยวป่ะเตี๋ยวจะเวลาลูกไม่หรอกที่เชี่ยวส่วนเตี๋ยวเอวบีเตี๋ยวไอ้โอ้ช้าช้าไม่รู้มาจะวิโรยแต่เนี่ยไหวทาร์บาลูดูที่เท่าอัตตะช่วยลูไรมีนายเอาลูกเนาะที่ก่อนช่วงตอนบินไปตัวทะเลไปบ่าวตัวทะเลสัวตีนายเอาลูกเลยอันนั้นมันทาร์เนี่ยช่วงนี้อุติชาขวามีจีริอุขวาเตี๋ยวช้าเลยจะวิโรยเชี่ยมาเนี่ยที่เตี๋ยวเบี้ยวขวาจีเลย อ่ะเทียรู้อะไรตีนี่เลยอ่ะแต่ทว่าไม่ตัวอย่างหูเลยตัวอย่างอะไรไม่ตัวอย่างหูเลยไม่ตัวอย่างหรอที่บอกกูฮะตีตาตีตัวเลยแต่ช้ากูไม่ตัวไหนไม่ตัวหูเลยอ่ะเสียงมีอะไรเปล่าเลยแต่บอกว่าคู่เรือเปล่าเลยเนาะตู้กู้สิยามไม่ใช่หูเลยอ่ะแต่ทว่าแต่ไม่มีเอาแต่แกรู้ว่ากู้เรือสุดดีอันนี้ทว่าตัวเองเพราะว่ากูตัวเราตัวอย่างไม่พอแต่เนี่ยตู้ยงจีอันเนี่ยตู้เทียนเปล่าเราหูเฮ้ยล่ะแต่แกเลยแกจะรอ อันนี้ลูกอัตเต็กเอาวิญญาณเขาสุราสีเดล่ะไอ้ตัวเขาเนี่ยจ้าเราตุ๊ดดาวอะไรอย่าตาวก็สุราตีเดลีอัตเต็กเอาวิญญาณเขาไม่ใช่ขานาสีดาขานาบันบ่าขานางาบ่าอาจารย์ส่งอะไรเนาะยูดิอันเนี่ยยูดิอันเนี่ยนันดิอาฮะตะกวาพี่บีตะกวาพี่บีตะกวาพี่ตัวเนี่ยนี่ยามาเตบีเฮสุราขานาบันบ่าลงเดียดที่มาจีอัตเต็กเอาว่าอุ้งเนาะวิจารติงคาราสูบิโรมา เราดีมาเราเข้าอยู่ละเราเข้าเราไอ้อวัยวะเต็งขาเราสูบิโรมางาบ้างาบ้างคุยอะไรเราเลยขานาบันบ้างไอ้เราไอ้อัตเต็กบอกว่าเนี่ยคู่บัวตูดละมาตูบูมาตูรอัตเต็กเราทากันเลยที่ขานางาบ้างชีทากันเลยขานางาบ้างฮะไอ้บัวมาสูติสูติสุดละเตะเลยเตะไปเนี่ยเตะเลยใช่ไหมไอ้ขานางาบ้างพี่เด็กเนาะวิญญาณยังต้องอะไรนะพ่อตาเวทนาสุดละที่ขานางาบ้างลงฮะวิญญาณสามีเวทนาที่อโกลง เปียดมาเปียบุล่ะดูรูปเปียวในสังขารในส่วนใหญ่เตะเลยเตะเลยสุดละอโกลงเปียดเนาะ
Pian bina ma, tingkara pisya. Wenyana so di bawah ma, tepan pian bina ma. Padahal dari say surali sapit. Hobi no? Anu say surali sapit ni ama. Orma, jadi si mukusya rafiyah sah suri ma, tehar. Hanya solo turun nak kuah, ati bawah ati, di ma ati pian pide ni ama, pian pian tau tau. Mata saya mana pita mahu, ataikah lautan gede, kudu, aku tu, kanye, acuh sejauh, di bawah mana, peti tanda, wenye, panai dari, seisurali, pila, tambah badala, eno ataikah masih mula solo, saya dah lama solo, udah no, tuju usaha lu, di bawah kat tiduan ni, elia wenye leri, lebi agi leri, dah, aku, dike dikalah ti dah ma, tuju re, si ni badi de. โอ้เชื่อว่าส่วนปุสุราบ่เนาะลู่เตยตัวเป็นคนนี้นี่มาเอ็งอ่ะทวดดารุอามามาแล้วตัวเตยล่ะเนี่ยตู้ตั้งช้าตัวอย่าลายอยู่อายุพิวพิโรมาตัวละแล้วไม่สอบยาตะเข่งกุลมาจีก็ตู้ดอกคุมาจ้ะรอไม่รู้วิปัตนาลู่ดีลู่จ้าวิปัตนาลู่ลู่มานิมยันเตะอจูเจดูขันร่างไหม แกยังไม่มีเลี้ยวโพสต์วิตายตมีเยสีวายเนี่ยนิเมสุยเองสายนับไปกูมาประมาณระดับเป็นสาววิปริตารินเนาะมาหูว่าถ้าอุ้งนู่นถ้าไม่อ่อนนี่ละบาลูอ่อนนี่อะไรเลยส่วนตีกันนี่มากูตัดตัดลงลูกทากันเลยแกงกามาเนี่ยไม่กรีนเนี่ยไม่ก้าวหน้าลูกทากันก้าวหน้าอายุนี่มาก้าวหน้าลูกทากันมาก้าวหน้าอายุนี่ไม่มีมูละอันนี้อายุนี่มีพี่น้องมาก้าวหน้าลูกเขยอายุนี่มาก้าวหน้าลูกเขยอายุนี่มีพี่น้องมาก้าวหน้าอายุนี่กันนี่ก้าวหน้าแกนี่กันนี่อจูปี
ကိုယ်တိုင်းမြင်ပြီးတော့မှငါအခုဘယ်ပုံဘယ်ဘဝကိုရောက်မှာပါလားလို့ကိုယ်တိုင်းသိပြီးတော့မှဒီဘက်မှာတည်တယ်ဖတ်ဆိုကံရဲ့အကျိုးပေးကြောင့်ဟိုဘက်မှာသွားပြီးအချားမရှိဒါကြောင့်စက်နေတယ်လို့ပြောတာဆက်စက်နေတယ်လို့ဟိုဘက်ပါသလားဒီဘက်မှာစုတိစုတိဆိုတော့တည်ပြီဒီဘက်ကပြတ်တာနဲ့ဟိုဘက်မှာတန်းပြီးမဖြစ်ရဘူးလားဖြစ်ရတယ်အဲ့တော့ပြတ်တောင်းနေတာလားဆက်စက်နေတာဆက်စက်နေတာဒါကြော
ကျင်းကောင်းရှိတယ်လို့လို့လိပ်ပြာကောင်းရှိတယ်လို့လို့နောက်တစ်ဆိုလေဆိုရင်လိပ်ပြာလွန့်သွားလို့ဆိုတော့အိမ်ခေါင်းဘုံကအာရမောက်ပြီးတော့မှတက်អော်ရတာလို့နော်ရှိတယ်ရှိတယ်ဗမာပြည်မှာကိုရှိနေသေးတယ်နောက်လူသေးလို့ရှိရင်တင်းချိုင်းကိုတော့ပို့တကြိုပြီးလို့ရှိရင်အဲ့ဒီအခေါင်းပေါ်မှာတင်းချိုင်းเนี่ยအရွက်တွေခုခုပြီးတော့ခါကြမှာအခေါင်းကိုခုနှစ်ခါပို့လာငါတို့တရားနိုင်အောင်အိမ်ပြန်လိုက်ခ
ဟိုကလိုက်နိုင်မလားမလိုက်နိုင်ဘူးလားမသိဘူးဘယ်သွားလို့ပဲရောက်လို့ရောက်မှန်းလည်းမသိဘူးเนาะဒါကြီးကိုအဲ့ဒီလိုအယူအဆတွေနဲ့လှုပ်ထားတာကြီးလည်းမရှိဘူးလားတကယ်တကယ်တော့သူကတရားနာနိုင်တဲ့ဘဝလဲရောက်ချင်းရောက်မယ်တရားမနာနိုင်တဲ့ဘဝလဲအကယ်၍များငရဲ့ဘောင်းဆိုရောက်သွားတဲ့ပုံကိုဘယ်တရားလာနာလို့ရမလားရမလားဒါမို့နတ်ပြည်ရောက်သွားတဲ့သူကမနေ့ကပြောသလို ဒီဘဝမှာစုတည်တဲ့ဒီမှာတည်တဲ့နတ်ပြည်ရောက်သွားပြီဆိုတော့ဟိုမှာနတ်ဝတ်တစားတွေငါနဲ့ဖစ်တင်ကြလာဘာညာရှိရအောင်မယ်တော့နတ်ဗိမာန်တွေကိုစီစီစေရအောင်မယ်ဘယ်တရားလာနိုင်နိုင်မလဲသဘောပါသလားအေးရှေးကပညာရှိတွေကလှုပ်ပေးခဲ့တာကအကယ်၍မြန်တာရင်သမီးရေးစီးပွားရေးအပေါ်မှာတားတွေသမီးတွေအပေါ်မှာဆွဲခဲ့လို့ပစ္စည်းတွေအပေါ်မှာဆွဲခဲ့လို့နီနီနာနာပိတ်တာဖြစ်နေခဲ့ရင်ဟုတ်လား ပိတ္တာဖြစ်နေခဲ့ရင်အဲ့ဒီပိတ္တာဖြစ်နေတဲ့သူဒီကကုသိုလ်လုပ်ပေးလိုက်လို့ကုသိုလ်တန်လေးကြားလို့တာရုခေါ်နိုင်တဲ့ဘဝတာရုခေါ်နိုင်တဲ့ပိတ္တာဖြစ်ရင်တာရုခေါ်ပြီးတော့မှမြင့်မြတ်တဲ့ဘုံကိုရနိုင်ပါစေဆိုတဲ့စေတနာနဲ့ရှေးပညာရှိတွေကလုပ်ပေးခဲ့တာအကယ်၍အဲ့ဒီပုဂ္ဂိုလ်ကတာရုလည်းမခေါ်နိုင်တော့ဘူးဘာမဖြစ်ခဲ့ဘူးဆိုရင်တောင်မှအခုကြံခဲ့တဲ့သူဟာ
ကိုမှာရှိနေတဲ့ဖျားတရားတန်ခါဆိုရက်ယုံကြည်ကိုယ်ွယ်တဲ့တရဏဂုံနေပြတ်နေတယ်တရဏဂုံနေညှိုးနှွမ်းနေတယ်ငါနဲ့ပူဆွေးမှုကြောင့်အဲ့ဒီညှိုးနှွမ်းနေတဲ့တရဏဂုံနေပြန်ဒီပါစေခြင်းငါနော်ကုသိုလ်တရားတွေငါနဲ့ပူဆွေးမှုကြောင့်အကုသိုလ်တွေဖြစ်နေတယ်အဲ့ဒီအကုသိုလ်တွေမဖြစ်အောင်အကုသိုလ်တွေကိုကုသိုလ်နဲ့အစားထိုးနိုင်အောင်တရဏဂုံတင်ခြင်းကုသိုလ်ဟုတ်လားအဲ့ဒီ
တရဏဂုံညှိုးနှွမ်းနေတဲ့လူတွေတရဏဂုံပြန်တီလာအောင်เนาะအာကုဒုံနဲ့
ဖြစ်နေတဲ့သူတွေကိုကုသိုလ်တရားလေးတိုးပွားလာအောင်လုပ်ပေးတာအဲ့ဒီလုပ်ပေးတာကိုဘယ်ကနေဘယ်လိုဘသူတွေကနေဘယ်လိုထွင်လိုက်တယ်မသိဘူးခொနည်းရနေမှာအင်္ဂါထွက်တဲ့တို့ဟုတ်လားနော်ရှေ့ရနေမှာအင်္ဂါထွက်တဲ့တို့အိမ်နားပတ်ချလဲနေနေသေးတယ်ဆိုတော့မကြောက်တဲ့လူကလည်းကြောက်နေဟိုတေးတဲ့လူကဘယ်တော့လို့ဆိုတော့မမသိဘူးနော်သွားခြင်းကသွားနေပြီရောက်ခြင်းကရောက်နေပြီဒါမဲ့ဒီကကြောက်တဲ
lem siu la. Tazau payati me soi ni de yuji. Pio lai baro. Ma bia bula. Biore. Tama tua aluru. Suzi viroma laude. Laubiroma. Tuo. Eri. อัตถถั่วตาโหจี้เด้จี้တော့ตุต้วยดล่ะไม่ต้วยอะน่ะอเปญไม่ชินน่ะเตื้ออูเด้ตัวบาลุเตื้อเลยสรอกไอ้โคตุเตียวกูเนาะตุก็เล่แท้มาเลยตะโคดิเต็มไม่ฉองหรอกกูตัวนี้မျိုးสงสั่นตันนี่ล่ะกูโคตุเตียวกูเด้เปลี่ยนฉันเนี่ยเวทนาดิเตกานี้ที่อ๋อไนเสร็จไข่นี่ ในเสร็จไปแล้วมาดีกว่าเตยတော့มาเตยจาดล่ะเตยจาเนี่ยตู้ปลัดถาปลัดถาไว้วายจี้นี่เบน้าถั่วเลยอะแต่หรอล่ะปลัดถาแล้วไม่ตุ้ยอูเด้อะสู้หมอกขုံทาหมอกขုံทาเนี่ยเนาะเตยจาว่าถั่วมาเว้ยจี้เด้หมอกขုံทาแล้วไม่ตุ้ยไม่ตุ้ยတော့มาลุเลยสรเอาเตยเนาะเนาะปลัดถาดาก็เตยหมอกขုံทาดาก็เตยบ่เลยเอาเตยก็บาลุเลยสรเบยตะซองทาเบยตะซองทาไปเนาะดิบักก็นี่ปุ๊บดิบักก็ปุ๊บหูบักก็ถั่วตัวมาห่อยล่ะ จ้องอ่ะปุ๊บจ้องอ่ะปุ๊บเห็นยิมักก็ถั่วตัวมายิมักก็ปุ๊บเห็นจ้องอ่ะถั่วตัวมาไอ้หลูเนี่ยนี้မျိုးสงโอก็ปุ๊บดีอ่ะทุบซาวโทษทาอมัตตทาท้าจินดุโลท้าเดอัตถั่วตาตุ้ยดล่ะตุ้ยดล่ะไม่ตุ้ยอูอาศิญพญาอ่ะเด้อะล่ะจ้องหมู่ตะบี้ดอฮะตะบาดอลกาสิเดสุราแลไม่ยุบหมู่เตบี้ตัตตวะผิดเตเดสุราแลไม่ยุบหมู่อ๋อ ตะกาจีเด้ตะกาจีឧបมาตะคู่ไปแม่นาทีนั้นมาตูไปเด้ឧបมาเนี่ยก็อะญาจีเว้ยอุเซนอ่ะเนาะฉုတ်ไล่ตรงมาตูนี่ได้หาดิด้วยเนาะตะมาឧបมาไปโลสิเห็นเนาะติบาเลยแม่เนี่ยเอ๊ะอเก๋ยด้วยเมียนกว่าเนี่ยตะกาจีขยุเต็นตะคู่โกเด้หลูตะหยอกกว่าอยู่ล่ะเด้อยู่ล่ะไปแล้วมาขยุเต็นเล่หมုတ်ขยุเต็นหมုတ်တော့ขยุเต็นน่ะดันมาถั่วลาอูล่ะ ถั่วละเด้เนี่ยคิวเด้นหมုတ်ตูหมုတ်ฉันเราหมုတ်ပြီးတော့คิวเด้นလေးကိုเบ้ฉะတာเบ้ฉะလာတော့ตอသားတွေอ่ะลาကြည့်တယ်คุณน่ะก็อตันตายานาเปียวเวอตันนี่จ้าတယ်เนาะไอ้ตายานาเปียวเวอตันนี่จ้าတယ်ไอ้นี่จ้าတယ်อตันนี่อ่ะเบ้ก็ลาล่ะတော့อ๋อดิคิวเด้นนี่หมုတ်ไล่หลุผิดตาบ่าပြောได้หลูก็တော့ยูยูตันตันပြောไล่တော့ดิคิวเด้นนี่หมုတ်ได้หมုတ်ไล่หลุถั่วละเด้อตันมา อ๋ออันนี้ตายานาเปียวเวอตันก็อันนี้คิวเด้นเนี่ยก็ถั่วล่ะหุบตะบ่ปี้ๆย่อผีไล่หุบตะบ่ตัวคิวเด้นกูก่ายพี่တော့มาเล่ปัดจิเนาะเล่ปัดจิพี่တော့มาซอกทูท้ามูเมียนท้าหมอกท้าปะเล่ท้าอ๋อคုံหมอตินท้าเบนท้าท้าลงมาดิอตันก็ถั่วดล่ะไม่ถั่วกู มาถั่วတော့ခမည်းပြောတော့ဒီထက်အတန်ထွက်တယ်ပြောတော့ကျုပ်တို့ဒီမှာတရုံလုံးနဲ့ခောက်နေလဲမထွက်လာဘူးเนาะကိုနာထားဟိုလိုထားဒီလိုထားဘယ်လိုမှအတန်ထွက်လာခင်ခမည်းခိယူသင်းဟုတ်မှာမဟုတ်ပါဘူးဩတော်သားတွေအဟုတ်လားခိယူသင်းဆိုတဲ့အမျိုးဟာเนาะခိယူသင်းဆိုတဲ့အမျိုးဟာမောက်တဲ့သူရေမောက်တဲ့သူကဝရိယနဲ့အားဆိုင်ပြီးလေနဲ့မောက်ထုတ်လိုက်တော့မှဒီခိယူသင်းတွေကနေပြီးတော့မှအတန်မထွက်လာဘူးလားခိယ
ဝိညာဉ်နာယောတန်လိုက်နာဖတ်တာဝေဒနာဆိုတဲ့ခန္ဓာဘာနှစ်ပါးငါးပါးလုံးတကဝါဖြစ်ပြီးတကဝါပြတ်တယ်ဖြစ်လိုက်အစာထိုးမှနော်နောက်ထပ်အစာထိုးတဲ့ခန္ဓာငါးပါးအစာထိုးတာလေလာမဒီခန္ဓာကိုယ်ကြီးဟာအသက်ရှင်နေတယ်ဆိုသွားလာလှုပ်ရှား အဲ့လိုသွားလာလှုပ်ရှားတဲ့နေရာမှာပထဝီတေဇောအဘောဝါယောဓာတ်ကြီးလေးပါးရဲ့ပေါင်းစုံမှုဓာတ်ကြီးလေးပါးရဲ့ညီညွတ်မှုအစရှိသလိုအဲ့ဒီလိုသွားလာလှုပ်ရှားနိုင်တာတဲ့တေသွားပြီးသားလူနော်တေခါနီးလူကိုဒီခန္ဓာမှာရှိနေတဲ့ဓာတ်ကြီးလေးပါးပျက်စီးနေတဲ့အချိန်မှာနော်ပျက်စီးယိုယွင်းသွားတဲ့အချိန်မှာဓာကြီးဟာ
ตั้วล่ะลุชาลุยาบ่าวมะล่ะอันนี้ขณะมาตู้เยอติเสยเนาะอติเสยสุราแล้วหลูเรดาจีเลบ้าเยป้องส่งลุชยงกันหมู่แล้วหลูเรอันนี้ลิหาริเจ้าหมู่อันนี้อเจ้านี่ญีญุ่มมาอัตเสร็จเนี่ยลุขอราบ่ตบบ่ล่ะอันนี้ดาจีเลบ้าแล้วเป็ดซีตั้วเรตู้มาตีละเตนันเตย่ากะแล้วไม่ชื่อร่อเรดีหลูเตกองนี้มาบ่าต้งฉะลุยาได้ล่ะไม่ย่าหรอก เอานอกระจิงอ่ะเนี่ยบาเนี่ยตู่ตะเลสุรุษิเนี่ยตะคารุงมาผิดเกบุเลยมีปู่โซเรยะติตะบาตู่ต้อเรมาติงกุกกะเลตะคู่เนี่ยมีโหมะเป็ดอ๋องแท้ปี้ปู่โซเนี่ยอันนี้ปู่โซเนี่ยเนี่ยยอเรยะแท้ตั้วไปเล่เลอลุคันเนี่ยอลุคันเนี่ยเฉยมาเนาะอลุคันเนี่ยมีเปลี่ยนปู่โซเลยตะคู่ตอนนี้มาจ้ะรอตู่มีติงกุ้งเนี่ยมณีมะเว้มาแลกုံเตรดิลาพี่รอมา แสดงชะนี่มาญาติมาฉับเปี่ยวซ้าตอกซ้าตอกพี่แล้วคราวนี้มาตรุลงลောက်แต่อนาอยู่มูยะพี่ได้เฉยจ้ะรอถั่วตัวเลยเพราะฉะนั้นตรุฤอารมณ์ถั่วตัวพี่ဆိုတဲ့เฉยจ้ะรอยะเตยကြီးอ่ะเอ้อตรุเลสักค้ํามาบาแม้นจั่นแก่มาแล้วไม่ติดหูตะเกณฑ์หลูเนี่ยงามีปู่โซลุยะแม้อย่าแม้นจั่นแก่เลยส่วนปู่โซลุยะอ๋อสุตั้วไล่တော့ตรุปิดท้าแก่เลยแท้มากะลีลีเตี่ยวตุ้ยบาลีตุ้ย กะลีลีเตี่ยวตุ้ยเลยไอ้กะลีลีเตี่ยวตุ้ยတော့อืมดีกะลีลีอ่ะดีไดท้าเองเนาะตีတော့มางามาแล้วดีกะลีโหเมียนไล่ปีเมียนพี่တော့มางาเตี่ยวลงเมียนยะเยตั้นเนี่ยเนาะเมียนตุ้ยแก่เยตั้นเนี่ยดีกะลีเตี่ยวเตจีเป็ดซี้ยะเลยส่วนงาตูรอกองไม่ผิดတော့ဘူးตบบ่ล่ะเอ้ตูรอกองสู่ล่ะกูเมียนซี้ชื่อมาตะบ้าดูปုတ်กูดุขะย่องนี่ล่ะตุ้ยเยตั้นเนี่ยไอ้ดุขะกูโกตะไหนดะลองไม่เพียงเป้บูส่วนยิง ตาตูรอกองบ่ห่อตองตบบ่ล่ะเออแกมวยท้าแม่สู้มวยซ้าไล่เด้ดีกะเลเลียเซนเนี่ยสนั่นเนี่ยเราหยอกล่ะหยอกล่ะได้เฉยจ้ะตัวมวยซ้าท้าเราเอองาตาตะคู่ตัวนี้มางายั่วเร้อตั้วไปแล้วว่ากิษาตะคู่เนี่ยตั้วเสียอ่ะสิเด้เนาะโลอัดแต่ปิสิดิตั้วอลุคันเสียอ่ะสิเด้เออเรางาตากูมาแก่แม่ฮ้อนี่มีติงกุ๊กแท้ก็มีกูไม่เป็ดสิเนี่ยฮ้อนี่มาอเกยเมียนเมนซ่อยิงกะซ้ายิงเนี่ยมีตีตั้วแก่เด้สู้ยิง ဟောဒီမှာထင်းရှိတယ်ဟောဒီမှာမီးပုတ်ခုံရှိတယ်ဟောဒီမှာပစိန်ရှိတယ်ထင်းကိုခွဲပြီးတော့မှမီးပုတ်ခုံပုတ်ပြီးတော့မှမီးပြန်မွေးပြီးတော့မှထားလိုက်ဆက်ပြီးပူဇော်နေထွက်သွားတယ်ကလေးကဆော့နေတယ်ဆော့နေတဲ့တတိယလို့သွားကြည့်တော့ဟိုကမီးကသေးနေသေးနေတော့ခါကျတော့ငါအဖေကပြောသွားတယ်မီးပြန်မွေးလို့ပြောတယ်မီးကိုဟောဒီမီးပုတ်ခုံမှာပုတ်ယူလို့ပြောတယ်မီးပုတ်ခုံမှာရှာလို့ပြောတယ်ဆိုတော့အင်းအဲ
Pibijen luar juga. Mibu kong balu luar juga. Luar juga mi, cuma lah. Dalam dalam cuma lah usul leh ha. Tui me kuasa orang. Airi mibu kong, asai asai mama, pegu nak kue. Dalam miga, cuma lah. Cuma lah orang, cuma lah usul ni. Keh, di dekat orang cuma pun ni naik la, cuma yang mehezu. Airi mibu kong ye, kue dah le, asai asai mama kue dah le ha. So ni teh tau. Dalam miga. ทั่วมาแล้วทั่วมาแล้วทั่วมาแล้วแกเดี๋ยวเราต้องสิเดี๋ยวหากว่าสุดหรือมาหูมาที่อเมงนี่ฮะเนาะสบานเลยเดี๋ยวเลี้ยชาลายเนาะทำมีกะทุบปงนี่เลยที่อเมงนี่จะเนี่ยมาปงนี่เนี่ยทั่วลาเสียชีวิตสบานเลี้ยชาไม่ยากไม่ยากหรอกแกไปเดี๋ยวเราต้องไม่ยากเลยฮะที่ก้าวยีเรียชาลายเนาะยีมวยเนาะแต่ละมาเวสุดหรือมาไอ้ที่ท้องท่าเลยมีพวกคนก็ท้องท่าเลยอเมงนี่ยีเรียมยองเลย ยีเรียมยองไล่โดนเลยยีมอทว่าล่ะไม่สอดดีมีพวกคนอ่ะสร้างอะไรไงมีพวกคนนู้นอย่างตัวว่าปุ๊ดเตะแต่เนี่ยมีเนี่ยเทเรมาโกนซาลิเทอยู่นู้นว่าเล่บีปุ๊บมามีดอกก็ทว่าล่ะเลยมีอยู่ดีโลโซเนเทเท่านู้นยาเลยมีอยู่มาไม่ได้โอ้ยีเรียชาเองปุ๊บสู้บ่ไอ้เนาะมีทว่าล่ะนะมาทว่าเราดีนั่งทายนี่อาเซนันเนาะยัดตีเดียบยังอะไรงั้นอ่ะมีเนี่ยตีนี่เลยบลูพีดารู เออเอาไปเปลี่ยนอะไรได้มีชาบิโรมาไม่บิโรมาท่าสระมีไม่บุญอะไรด้วยเนาะมีเสกูบัวด้วยจันโอมีชาเลยมีมาด้วยงั้นตาบลูชาเลยเอาไปเปลี่ยนไปก็เลยไปก่อนเนี่ยมีพวกของก็ตลอดเส้นลวดจีเลยด่าเลยไม่อยากอู้เลยคุณอาเปลี่ยนตัวเลยเส้นว่าส่งเนี่ยเท่าเนี่ยเนาะจะบาลีตัวเลยเลยเจริญมีอะไรมีชาลูมีชาลูมาด้วยลูกได้ทันเนี่ยอ๋องั้นได้มีสุระเอลูมาชายาวดีลูชายาเรศว่า Tidak luka, pioro. Mi tidak luka, lupiaro. Mi alwe luka, matuwe ula.
ဒကာကြီးကလည်းတဲ့အဲ့ဒီလောကရဲ့အကြောင်းတရားเนาะရှေးဘုရားနောက်ဘုရားဆိုတဲ့အကြောင်းတရားကံကံရဲ့အကျိုးတရားတွေကိုကိုယ်ကိုယ်တိုင်မသိဘဲနဲ့ကိုထင်ရထင်ရเนาะကိုယူဆွဲခြင်းတလို့ဆွဲပြီးတော့မှရှာနေလို့ဒကာကြီးဘယ်တော့မှတွေ့မလားလုံးချင်ရတယ်လုံနေလို့ကတွေ့မလား မတွေ့ဘူးအမှန်တရားဆိုတာမတွေ့ပါဘူးတဲ့ဒကာကြီးရဲ့တဲ့အဲ့ဒါကြောင့်ဒကာကြီးရဲ့အယူကိုစွန့်လိုက်ပါမပြောဘူးလားပြောတော့ဟုတ်ပြီတဲ့အရှင်ဖျားတဲ့အရှင်ဖျားကစွန့်ပါဆိုတော့တပည့်တော်အယူကြီးဟာမားနေတယ်စွန့်ပါလို့ပြောတယ်တပည့်တော်လက်ခံတယ်တဲ့ဒါမှမစွန့်နိုင်ဘူးဘလို့ဖြစ်တယ်အနန္တလဲဒကာကြီးဆိုတော့အရှင်ဖျားစဉ်းစားကြည့်တဲ့တပည့်တော်ကပါရာတိမြို့စာ နာမည်ကြီးမြို့သားကြီးဖြစ်နေတယ်တပည့်တော်ကိုကောသလမင်းကြီးကလည်းသိတယ်ဒီယူယူတယ်ဆိုတာလဲကောသလမင်းကြီးသိတယ်နောက်တခြားတပါးသောတိုင်းပြည်ကမြို့သားတွေလည်းသိတယ်ကုံတယ်ပွဲသားတွေအကုန်လုံးကလည်းပါရာတိမြို့သားတွေဒီနတ်ထိကအယူကိုယူပါတယ်ဆိုတာကိုအကုန်လုံးကသိနေတယ်အခုအရှင်ဖျားနဲ့တွေ့လို့ဒီယူဟာမားပါတယ်ဒီယူဟာအစင်မပြေဘူးမားနေတယ်အရှင်ဖျားတို့ဆုံးမတဲ့အယူဆအတိုင်းကံနဲ့ကံရဲ့အကျိုးပေ
tapi lo tak kaca mah, oh, oh la, tapi lo tak kaca mah boleh. Payah di gua mai lagi dah, tetapi lo ayumaji ni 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 deh. Dah macam tu kau tu siaji lo ni, banyak tu, tapi lo gua kaya jam, piatin jam, songcha jam. Ayo, ari lo piatin, songcha raro, makanai mu, tapi lo ayuho, masonai. Macam mana bersih di ayuho lo, masonai. Oh, tengahji ye, no? Tengahji ha banyak tu dale, soye, hot karunga, kata apa? Kumara kata apa? Siapa kata? Torosai sih, no? Tak kujen pion ni, tak karunga pihak ura le pion me, yang te yang ama, wah mui le tengahji tiaw sih, pasih le, wah mui le tengahji sih le, ani wah mui le tengahji ya, yang te yang utawa le ro, yang awen awa ma batu le sro. Masin jauh di tuh, mari tuh le. Masin jauh di tuh le. Masin jauh di sura bahasa, wasa. Ani dekaji asenar le. Ha, tuh di mana masin jauh di lagapnya thari. Dah wasa le. Anu wasa sura, ngah wasa. Tadi tu jangan syazi amlogu dari yudhaye, jangan wisuruma. Tu yonge le, apo yonge di wasa le. Wasa, pite masin jauh le, tuh le, tuh cia. Ngah tuh tu asenbi wisuruma. Ani wasa, kau mau tinggi, tanwa. Kau mau demi yuat dua hari, yuat bi yuat biasa. Yuat biasa lah, pihce no, yuat apian lama, akame moji leji yuat balik yo. No, mo, yuat apa? Mo yuat apa hari ya? Masuk bula, sokon eh, so biro kaca ma, yeri pio biro ma, na puga ni, cedai jahati, ayeri ya, dah dau dau sini, sini memang tuah. Tajiku, masuk mula, mampir bu balu le solo. Wasa ya le li, ngawat di sawu tu, wasa solo juat hal. Ema juat wen gua le, yau yau juat tu juat ada tu lo. Mim balu dulu mai dah le. Di tauji ya, masin tauji manti ya dah ne. Mau balu di ini di tau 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 cah ni dah gu. Mim dulu nipan ni deh aku, no. Napu ne cah ni semua lo, nakau ne le yau mabo ya. Baca telan wen jin, wen mabo ya. Hola, dulu nipan nasi, biro wa minde gu, lo nipan yazi ya masih awpian ni lah gu, no? Balu masuk bi daru, ha minu bana lelu le, hari itu gua, bal, wasa, no? Tadi eh yau gua yang balum le, eh wasa wasa bau, lolo zema betul pi ni, eh komen amula, komen nipan bula, eh toka me yau bula. Eh, doka yang ni, macam ni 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 la di la. Wasa sura bema, pecing tua sya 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 lu, yale. Kau tu lawan nipan ni la di gu, macam solai baru la sura. Eri lu be, muzaji, muzaji yudar eh yuha, kau gu kongju pi de la. Eri yuda, suatu ni ni yudar lu sih, tengen ngayen jam, pejam, ngayen jam, ngayen jam. Aku le yuman de la sura. Mama ni pun, tanya, ngaji ngaji apa ini? Pianta labu sura, leh dala. Saya doka mewujud. Nau tandra ama caya le, di ayuma yudhan itu tuha. Saya mu mewujud, makanya naik mula. Kaya naik ni itu, di yugo balu kaya na, song kaya na. Habis no, meh.
Tua payati itu ubama pepiro, wasa tanah itu pepiro, tua jire, hobi, tiaw, di mana? Wenye nayuk talayna pata wedana, kana apa napa? Eh kana ngapa? Hobi, aku ingin tua pepiro, kana ngapa? Kupai dala, ngaku ngaha ngausa, hodala, tadi ya boleh pira, hola, tapi me mieno padu mienalo. Jaro, padu jara, ngajara, no, ngamine, ngajare, ke, aku di mana ni le, aim piano abi, ani aim padu aino, ngai, hoila, ani ta baru daro, ngata, ngatami, ngata, ngatami, ngapiasi, macam mana, ani ngata, ngatami, ngapiasi ni le, ani aswai ni le, tayin, payah maru, ani deu yau masro, ani deu mayau. Eri ngatari, ngatamiri, ngabisiri, so. Eri ngatari, ngatamiri, ngabisiri, ga turogono go, chanda bini la, senya bini la. Ngatari, babi, toa babi, hola, ngatamiri, babi, yaji, ngai, babi, yaji, bali, ngabisiri, bululu bali, hola, chanda bini la, senya bini la. Ijamu bini la, pulamu bini la. Ame yadi udu pura lah, tu luar pura biola. Ho hari pura jara puma. Me dah biola ni lo di toko jual har. Ola, kau mau mah jual har naga? Mole jual abi, hai lah. Aye ni ka, terse, bapa ni biro. Ngata, ngatami, ngapya sine Yuhathara Marana moga le Yuhane bhi, macha aage Tero ma, mathe ke ma di ma Taabu, tamibu, swebu, myobu, pyasibu, limbu, mayabu ne di ma wafi nero Pulao nansho ne bhi, so Tumya maswan no yodhe pyo lotura jire Ola Majib bula, ku kemarau gawat mama, hola, ayer dia, amali, terlalu nyepan nasional ni lah, semua masuk, masuk mubia, cedut sini, oh, wah mui dah mau jual apa, terlalu mui sobi rumah nasional ni lah, no, dzazan ni cian ni lah, bazar hele wenjung wemabo, nakau hele wenjung wemabo, nara hele wenjung wemabo, hola. Tua cedau siapa? Cedai jarang. Yau bisu mana? Di area. Cina, pelan ni padu. Asyik betulah. Ta, temi, biasi, osa. Ngada, ngademi, ngabiasi. Hola, ngada dua, ngademi dua. Ta ga benar temu lo, temi ga benar temu lo. Bahpi lo, nyapi lo ne. Ah, asyik je bahpi ni. Pulau ni lah, pulau ni lah. Pulau ni mana piaya kan ni dah? Dah ni ya, turukan tu. Eh, pulau ni hari ni. Oh, macam ni dua ni sore. Pergi apa malu? So, asyik piaru piaru, hodah bawa piar, tapi lalu ya. So ni ni lah. Oh, piaya ti turukan mana? Piaya ti le? Kamar, mana ti ni ragu? Deh, macam tu, hei la, kalau itu no pior orang ni jadi ngaku, ngaha, ngausa, si de la, aloha, pibie, kanama yang batasa, ane kanari ma bepo ma mianta ya buat nita buat si de la, batu pura ro, hola, batu daro. Betul ko saya macam mana tu? Oh ngapa ini hari kau lo? Tazaz. Tapi apa dah la? Paya tigo. Cengku mara kata apa dia? Tegaji ye. Soalai paro. Mabio bula. Aku uwi saraga. Kau moga atuji. Tapi wasa tenlo. Tanah la le. Aku tu orang orang le ngata ngatami ngapiasi tu kaum mau mati naula,
เออเปล่าว่าเลยตะบี้รออกုံลงตะบี้รอข้องบ่ย่องนี่ล่ะอีๆไอ้ข้องบ่ก็หาจี้ก็ห่อล่ะโม้ฤยัวนี่บีไม่จักนี่บุล่ะเอ้จักนี่นั้นซอเปิ่นบ้านซินแยนี่ล่ะเลยดาจี้ซ่นซูไม่ซ่นနိုင်มุปายาติโหบัวมวยเนี่ยตะกาจี้ตอๆข้องมาซ่นมาสุรา သမောပါဒလာအခုဦးဇင်းတို့သူတော်ကောင်းတို့မှာရှိနေတဲ့ဒီကောင်းပေါ်ကအထုတ်ကြည့်ဒါသမီးပစ္စည်းဥစ္စာဆိုတဲ့အထုတ်နော်ငါမှန်နေဆိုတဲ့တချို့မှာယူထားတာရှိတယ်ငါလုတ်တာမှန်နေငါလုတ်ဓမ္မအကောင်ငါပြောတော့မှအဟုတ်ဆိုတဲ့တဏမာနဒိဋ္ဌိတဏခင်တွယ်ခြင်းမာနထောင်လွှားခြင်းနော်ငါမအမှန်ငါမအဟုတ်ဆိုတဲ့အထုတ်ဟုတ်လားဒိဋ္ဌိကိုတန်ရန်တန်ရန်ဆွဲထားတဲ့အယူမရှိဘူးလားအဲ့ဒါတွေ
มาเส้นตรงนั้นดูเลยไอ้นี่ทุกทีใส่อยู่ท่าอย่างก้าวมาละส่งลายอย่างก้าวมาละตีจ้าดละตีจ้าดีทุกทีอ่ะอุ้งอุ้งเส้นเราตั้งเส้นเสร็จแล้วนี่ปัสเสร็จแล้วเขาเดินเลยจีงาตางาตมีงาเปียสีโซบิโรมาอยู่ท่าเนี่ยด้วยดีงาตางาตมีงาเปียสีด้วยดูลงไล่เด็กกายกันวสิกันมโนกันนี่มาเนาะล้อมาเนี่ยดอดาเนี่ยโมหะเนี่ยอากุดูเนี่ยมาเพียบุล่ะ อากุดูสุราตั้งเส้นเสร็จเดียร์ละนิปัสเสร็จเดียร์ละน้องลุ่มเอาเสร็จเดียร์ละนิมเอาเสร็จเดียร์ละไอ้นี่นิมเอาเสร็จที่ชกจีไม่ใช่เอาละส่งส่งส่งสุราอุณาตาเนี่ยต้องมีเด็กคนส่งมีเราหกร้อยยี่ลูกตะขาเนี่ยตะเตลูอภิยังห้าวยามันมาเปียวบ่าวอ๋อละอ๋ออภิวยามันมาเปียวบ่าวส่งสุรเนียมาเนี่ยเนี่ยส่งมาเปียวละบ่าวปานเนี่ยส่งมา เนี่ยส้มเนี่ยเนี่ยส้มเนี่ยส้มเอ๋ยสุรงาเลมเขางาอุซาเลงาตางาตมีงาพิศิฮดละมาหูอาโลหะพิบีโกไปเนี่ยใส่เนี่ยอย่าบาซิเลจิเลที่ขานาโกจีดอกมาอุซินุมาโยติยาเนี่ยนันเดียโยติยาพิบีนันเดียพิบีมาพิบานเนี่ยมาพิบานเนี่ยอาสามทูบานเนี่ยลูกประตูด้านไหนดีอย่างท่านเนี่ยขานาโกจีดอกมาไปมาหูส่วนเจ้าน่ะอย่าเลยไปหาไปมันเลยไปหาไปสิอาชีลูก เบี้ยห้ามมันไม่ใช่กูมาไปนะกูมาไปมันนะมันตีตัวเองอุ้งนู้นตัวก้อนนู้นด้วยตั้งแต่ละก็ลุ่มเหยาะละลุ่มเหยาะจังไม่อยากหูละเอ็งนี่ทุกทีเลยมาจ้าตัวหูละเอ็งรู้เนี่ยเนี่ยส่งใครหน้าบ้าปานเนี่ยส่งใครหน้าตอนนี้เชียงพิ้งก็ส่งส่งสุดวิโรโรเอ็งมาเปียโนวูพี่นี่มาสุลุเนาะเอ็งลีโรเปียโนอุ้งเนาะอะไรเปียมามาละเอ้ยว่ากูจะงาเสียสุราจะงาตีเอาลุยอะไรเอ็งลีโรเปียโนอุ้งเนาะ บ้านเนี่ยส้วมอ่ะเอ็งเนี่ยเนี่ยส้วมเนี่ยเนี่ยส้วมเราตีจ้าประตูก็ประตูจีมอ่ะก็จีไล่ดอกชีดะข้านาบันบ่าอาจารย์ช่องไล่ดอกยูดียาเนี่ยนันเดียนันเดียเนี่ยยูดียาเนี่ยนันเดียนันเดียเนี่ยยูดียาบ่าวเป็นเนี่ยเนี่ยจีจีตุยดาดีเมียดาตุยมันละมันเมียดาตุยเพียบีดอก พี่พี่รอก็ยานท่านเนี่ยเขาเรียกยูดียานเนี่ยนันเดียดอกมันเมียว่าอุสุยก็ไปเนี่ยลูกเทเนี่ยตาตมีพี่สีอุสะเบฮากูไปนู่เบฮาเมียมรู้เบฮามาเมียรออันนี้มันเมียเนี่ยอย่างกูไปเจียนใส่เจียนลูกยามละมายาบูโลดะอแมนติดท้ายกูขานาจังกูมันกันกันติดานเนี่ยเจียนเนี่ยกูยินวันสิเมอ๋อยิปัสสิเมเซียนสิเมอย่าเรียวอโกงลูกพี่บิดา ส่งบิดาเพื่อตัวบีตัวบ้าดิละไอ้รอส่งไหนอ๋อส่งยาบ้าเขาบอกมาอยู่ท่าระก้าเอ้กูกูกูตีตัวบ้าบีกูตัวก้อนนู้นอยู่ท่าบีรู้ไหมที่บัวจีอะลูกบัวจีอะเดี๋ยววิโรดตาวมาตาวมาสุดเลยตาวมาดูจีฮะป้าจีรู้มาเส้นดูจีโมเรย์ยาลาบีเมียนเมียนส่งเมย์สุดรอตันดีท่าวันนี้อาศัยเปียญานเอจีประตูกูประตูจี กูกูกูจีรอบาเชเบเชจีจีเนี่ยละด้วยมันละมันเมียละด้วยพี่บีรอพี่บีรอพี่บีเปียดอะบาเตสะตีเรียนยังอะไม่งั้นเตสะอแมนตีเรียนยังไงดีบ้างมาล้อบ้าโดดามโหฬารเอามาละตั้งนามานะเด็กที่ล้อมละบาเตสะตีวาเลยตมุนียาเตสะตีน้องดูข่ายยาเสียสิเดล่ะน้องข้านายยาเสียสิเดล่ะน้องข้านามลาระก็
ဒီနေ့ဒီယာဝဲအိမြနဲ့တော်ကြအောင်စု ကဲဟုတ်ပြီဦးဇင်းတို့ပြုလုပ်ထားတဲ့ဒါနသီလဘာဝနာနဲ့အတူ เอเตนาเตสะโวเสนาทุกขะมุสันตุปานีโนมัสสวาพะยาติมวะเยยิงโกกุญญ์ปิภิเยโลกายิอสงโตยอกเลยะโลกะโกตีโตปุคคุติอะเกยิเปญอัน ဤကဲ့သို့ပြင်းထင်ရှိသောဤမန္တောတင်္ဆာစကားကိုဆိုခြင်းကြောင့်တတ္တဝါအလုံးတို့သည်ဆင်းရဲဒုက္ခအပေါင်းမှာကင်းဝေးလွတ်မြောက်နိုင်ကြပါစေကုန်သတည်းယတိတန်ဒီကမောမကောမောက်ကောစေစံတိကံဒုက္ခံ เอเตนาติสสะโวเสนาทุกขะมุสสันตุปานีโนมัตตินิพพานโตยอกจองเตยาภิ่ญฤนิพพานติแลเอกันสินเสชันตาโตเตยาติอเกยฤภิ่ญอันอีเกโตภิ่ญติสิโตอีมันโตติสสะสกาโกสุจินจอง တတဝါအလုံးတို့သည်ဆင်းရဲဒုက္ခအပေါင်းမှာကင်းဝေးလွတ်မြောက်နိုင်ကြပါစေကုန်သတည်း။တံကောစေတိဏကန္တာရောပုံညက်ကတောအနုဒရောဟေတိနာသစ္စာဝဇေနဒုက္ခမုစ္ဆန်တုပါဏိနောမံဃာရောတိ ကန္တရာကယိကဲကိုကုမြောက်ပြည့်ပြည့်၍အတုမရှိသောကုသိုလ်မျိုးစေ့ကိုစိုက်ပျိုးရာဟေယာမြေကောင်းသဘွယ်အကယ်၍ပြင်းအံဤကဲ့သို့ပြည့်တည်ရှိသောဤမန္တောတင်္ဆာစကားကိုဆိုခြင်းကြောင့်အလုံးတို့သည်ဆင်းရဲဒုက္ခအပေါင်းမှာ ကင်းဝေးလွတ်မြောက်နိုင်ကြပါစေကုန်သတည်းသာဓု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 သုံးသတ္တဝုံရှင်လေကြကုန်သောတတ္တဝါများချမ်းသာစေခြင်းအကျိုးငါမေတ္တာဘာဝနာပွားများပို့သနိုင်အောင်လုံးစုံများစွာတတ္တဝါ ချမ်းသာကိုစိတ်မြဲပါစေ။ဥပယံပေကင်းစင်ဝေငြိမ့်အေကြပါစေ။လုံးစုံများစွာတတ္တဝါချမ်းသာကိုစိတ်မြဲပါစေ။ဥပယံပေကင်းစင်ဝေငြိမ့်အေကြပါစေ။ လုံးစုံများစွာတတ္တဝါချမ်းသာကိုစိတ်မြဲပါစေ။ဥပယံပေကင်းစင်ဝေငြိမ့်အေကြပါစေ။လက်ပါလိုခြင်းအချင်းချင်းကင်းစင်ကြပါစေ။အတင်သေးခြင်းအချင်းချင်းကင်းစင်ကြပါစေ။ เสียหลุจิอัจฉินจิกินสินจะวาสิแลปะหลุจิอัจฉินจิ
ကင်းစင်ကြပါစေအထင်သေးခြင်းအချင်းချင်းကင်းစင်ကြပါစေဆင်းရဲလိုခြင်းအချင်းချင်းကင်းစင်ကြပါစေ အထင်သေးခြင်းအချင်းချင်းကင်းစင်ကြပါစေဆင်းရဲလိုခြင်းအချင်းချင်းကင်းစင်ကြပါစေတတဝါကသိတရားကိအိငိမ့်ကြပါစေတတဝါကသိတရားကိအိငိမ့်ကြပါစေ တတဝါကသိတရားကိအိငိမ့်ကြပါစေသာဓုသာဓုသာဓုအလုံးသောသူတော်ကောင်းပေါင်းတို့ဦးဇင်းရဟန်းဖြစ်တည်မှစ၍ယနေ့တိုင်အောင်ဖြစ်ခြင်းအသောဓမ္မဒေသနာယကုသိုလ်တို့နှင့်တကွဗုဒ္ဓသာသနာအကျိုးတော်ဆောင်လုပ်ငန်းသုံးမင်္ဂလာမိသားစုများမှပြုအပ်ခဲ့သောဒါနသီလဘာဝနာကုသိုလ်ကောင်းမှုအစုစုတို့၏အဖို့ဘာကကို ယနေ့ကြွလာသောတရားနာပိဋကတ်တော်မှာအစထား၍သုံးဆယ်တဘုံကျင်လည်ကြကုန်သောဝိနည်းယသုခိတတုခိတတတဝအပေါင်းတို့အားအမြပေးဝေပါကုန်၏အလုံးသောတတဝအပေါင်းတို့သည်အမြရကြကုန်သည်ဖြစ်၍မသူတော်တရားဖေးမသူတော်အများဖေးတို့မှအမြန်ဆုံးကင်းဝေးလွတ်မြောက်နိုင်ကြပါစေကုန်သတည်း